ສະຫວັດດີຈ້າເພື່ອນໆ ເມື່ອຫຼັງຈາກທີ່ອອກຈາກໂຮງບານແລ້ວເນາະ ມາເຂົ້າໂໝດປົກກະຕິນະຈ້າ ທຳງານຂອງເຮົາຢ່າງດຽວ ສົ່ງຄຣີເອເຕີນະຈ້າເນາະ ໜ້າທີ່ ເພາະວ່າເຮົາໄດ້ເປີດໂໝດມືອາຊີບແລ້ວ ເຮົາຕ້ອງທຳໜ້າທີ່ເຮົາໃຫ້ເຕັມທີ່ນະຈ້າ. ມື້ນີ້ພີ່ວັນຊິມາໃຫ້ຄວາມຮູ້ກ່ຽວກັບການຄຸຍກັບຜູ້ຊາຍຕຸລະກີເດ້ຈ້າ ຫຼືຜູ້ຊາຍຕ່າງຊາດນະຈ້າເນາະ. ແຕ່ວ່າສ່ວນໂຕແລ້ວນີ້ ຊິເນັ້ນຜູ້ຊາຍຕຸລະກີ ເພາະວ່າພີ່ວັນທີ່ຈາກປະສົບການເຈົ້າຂອງມາແຕ່ງງານຢູ່ຕຸລະກີ ສຽງນົກເຫັນບໍ່? ຍາມເຮົາມາແຕ່ງງານກັບ ອູຊູມ ດຸດ ມາແຕ່ງງານກັບຜູ້ຊາຍຕຸລະກີນະຈ້າເນາະ ເຮົາກໍຕ້ອງໃຫ້ຄວາມຮູ້ກັບຜູ້ຊາຍຕຸລະກີ ສຳລັບສາວໆທີ່ກຳລັງຄຸຍກັບແຟນຕຸລະກີຢູ່ນະຈ້າ. ທີນີ້ຫຍັງຕິ ກໍມີພີ່ໆເພື່ອນໆເພິ່ນທັກຫຼັງບ້ານມາຖາມຫຼາຍເນາະ ວ່າພີ່ວັນເຮັດຈັ່ງໃດ ຜູ້ຊາຍຄົນນັ້ນ ຫຼັງຈາກທີ່ຄຸຍກັນໄປໄດ້ປະມານ 3 ເດືອນ ດຽວກະ ຊ່ວງທີແລກກະທັກມາເລື້ອຍໆຢູ່ ພໍຕໍ່ໄປເດືອນ 2 ເດືອນ 3 ກະເລີ່ມບໍ່ທັກແລ້ວນັ້ນນະຈ້າ. ນີ້ລະຈ້າ ພີ່ວັນຊິມາບອກ. ທີນີ້ພີ່ວັນກໍເລີຍບອກວ່າ ພີ່ຫາຄຸຍກັບຄົນໃໝ່ໄປເລີຍ. ເຮົາເປັນຜູ້ຍິງໄທ ເຮົາເດີນສາຍຝໍ ເຮົາຕ້ອງໃຈກ້າເດ້ຈ້າ ໃຈເຮົາຕ້ອງໝັ້ນ ໃຈເຮົາຕ້ອງສູ້. ເຮົາຕ້ອງສູ້ຫຍັງຕິ? ໃຈເຮົາຕ້ອງສູ້ ເຮົາຕ້ອງເປັນໂຕຂອງເຮົາ ໃຈເຮົາຕ້ອງຄິດວ່າ ກູຕ້ອງຄຸຍຈັ່ງຊີ້ລະ ກູຕ້ອງຄຸຍແບບນັ້ນລະ. ໃຊ້ເລີຍຈ້າ ໃຊ້ມານຍາຍິງ ງັດອອກມາໃຊ້ ໃຊ້ຄວາມສະຫຼາດຂອງເຮົານະຈ້າເນາະ. ຈາກທີ່ພີ່ວັນເຄີຍຄຸຍເດີ ຊິແນະນຳ ເຮົາເຂົ້າແອັບເນາະ ເຮົາເຂົ້າແອັບ ແອັບທີ່ບໍ່ໄດ້ເສຍເງິນມີເຍອະແຍະຈ້າ ບາດູ ພີ່ວັນກັບສາມີກໍພໍ້ກັນຢູ່ບາດູ ໄທຄິວປິດ ໄທຟິນລິນ ທິນເນີ ຫຼາຍໆຄລິບນະຈ້າເນາະ. ຫຼິ້ນເລີຍ ຫັດຈິ້ມຫຼິ້ນ ຫຼິ້ນບໍ່ເປັນກໍເຂົ້າໄປຖາມໃນຕິກຕັອກ ເຂົ້າໄປຖາມໃນຢູທູບ ວິທີຫຼິ້ນມັນເຮັດຈັ່ງໃດ ກົດເຂົ້າໄປຈັ່ງໃດ ແລ້ວກໍໄປຕິດຕາມນຳເພຈ ເພຈທີ່ເພິ່ນແນະນຳສາຍຕຸລະກີ ຫຼືວ່າສາຍຝໍຕ່າງໆ ມີເຍອະແຍະຈ້າ ເຮົາຟັງ. ແຕ່ວ່າບາງຊ່ອງກໍຂີ້ຕົວະເດ້ຈ້າ ຂີ້ຕົວະແດ່ ບາງຊ່ອງກໍເວົ້າຄວາມຈິງ ເວົ້າຈາກປະສົບການນັ້ນລະຈ້າ. ຈັ່ງຊ່ອງພີ່ວັນນີ້ ພີ່ວັນຊິມາເວົ້າຈາກປະສົບການ ຈາກປະສົບການໂຕເຈົ້າຂອງເດ້ຈ້າເດີ. ທີນີ້ເຮົາຄຸຍກັບຜູ້ຊາຍ ເຮົາໃສ່ໂປຣໄຟລ໌ເຮົາແມ່ນບໍ່? ฉันต้องการสานความสัมพันธ์ไปถึงการแต่งงาน หรือฉันต้องการหาคนที่ดูแลฉันเพื่อสานสัมพันธ์ในการแต่งงาน ฉันต้องการหาผู้ชายดีๆ เพื่อดูแลกันและกันตอนแก่เฒ่า ນີ້ຈ້າ ສອງສາມປະໂຫຍກນີ້ເຮົາໃສ່ເລີຍ. ເຮົາຊິໃສ່ປະໂຫຍກແລກກໍໄດ້ ฉันต้องการสานความสัมพันธ์สู่การแต่งงาน ฉันต้องการผู้ชายที่ดีๆ เพื่อมาดูแลกันตอนแก่ ໝາຍເຖິງຕ້ອງການຫາຜູ້ຊາຍ ฉัນຕ້ອງການຫາສາມີເພື່ອມາດູແລກັນຕອນແກ່ ຈັ່ງຊີ້ນະຈ້າ. ທີນີ້ຫຍັງຕິ ສັງເກດເດີຈ້າ ຜູ້ຊາຍທີ່ເຂົາຈິງຈັງນະ ເຂົາພ້ອມ ເງິນພ້ອມ ພ້ອມຊິຫາເມຍໄທ ພ້ອມຊິຫາເມຍຕ່າງຊາດ ເຂົາຊິບໍ່ລວນເລເລີຍຈ້າ ເຂົາຊິຟ້າວຄຸຍຄືຈັ່ງສາມີພີ່ວັນ ແລ້ວກໍອີກຫຼາຍໆຄົນນະຈ້າ ສະໃພ້ຕຸລະກີ ບໍ່ເກີນ 6 ເດືອນຈ້າ ໄດ້ແຕ່ງງານແນ່ນອນ. ນະ ສະໃພ້ທັບຊ້ອນເພິ່ນກໍວ່າເພິ່ນຄຸຍແຄ່ເດືອນດຽວຈ້າ ມີເພຈຂອງຊ່ອງພີ່ຄົນໜຶ່ງເນາະ ຂໍເອີ່ຍຊື່ເພິ່ນເດີຈ້າ ພີ່ມີນາ ພີ່ວັນຈັ່ງຊີ້ ກໍຄຸຍແຄ່ເດືອນກວ່າ ກໍໄດ້ແຕ່ງງານ. ນັ້ນລະຈ້າ ຜູ້ຊາຍທີ່ເຂົາພ້ອມ ເງິນພ້ອມ ພ້ອມວ່າ ฉัນຕ້ອງການພັນລະຍາລະ ນັ້ນລະຈ້າ ເຂົາເຈົ້າຊິບໍ່ຄຸຍດົນ ຜູ້ຊາຍຕຸລະກີບໍ່ຄຸຍດົນເດ້ຈ້າ. ບໍ່ເຊື່ອສະໃພ້ຕຸລະກີມາຄອມເມັນໄດ້ເດ້ຈ້າ ມາຄອມເມັນເລີຍ ບໍ່ຄຸຍດົນ. ຖ້າດົນກໍໝາຍເຖິງວ່າຜູ້ຍິງນີ້ບໍ່ພ້ອມຊິເຮັດເອກະສານບິນມາ. ຈັ່ງນ້ອງເອລິບຄືກັນ ທີ່ພີ່ວັນແນະນຳມາ ກໍຄຸຍກັນແຄ່ເດືອນ 2 ເດືອນ ເພິ່ນກະຂໍແຕ່ງງານແລ້ວ ແຕ່ວ່ານ້ອງເອລິບນັ້ນ ເພິ່ນຕິດເລື່ອງເອກະສານຢູ່ປະເທດໄທ ເພິ່ນເລີຍຖ້າ 6 ເດືອນ ຈັ່ງສາມາດບິນມານີ້ໄດ້ນະຈ້າເນາະ. ນັ້ນລະຈ້າ ນ້ອງເອລິບ ສະໃພ້ທັບຊ້ອນຄືກັນ ເພິ່ນເປັນນ້ອງສາວທີ່ພີ່ວັນແນະນຳມານະຈ້າເນາະ. ເພິ່ນກະຢູ່ກັບລຸງ ດູແລກັນ ຕອນນີ້ກະມີຄວາມສຸກນະຈ້າເນາະ. ນັ້ນລະຈ້າ ຜູ້ຊາຍຕຸລະກີເດ້ຈ້າ ການຄຸຍເຮົາຕ້ອງສັງເກດ ຖ້າຄຸຍເກີນເດືອນ 2 ເດືອນ ສົ່ງຂໍ້ຄວາມມາ ฉันจะไปหาคุณนะ ฉันรักคุณนะ ຢູ່ຈັ່ງຊີ້ນະຈ້າ. ຄືບໍ່ໄດ້ມີສະຖານະອີ່ຫຍັງທີ່ເກີດຂຶ້ນເລີຍ ບໍ່ມີການວາງແຜນວ່າ ເຮົາຈະແຕ່ງງານກັນໄໝ? ຄຸນພ້ອມຈະແຕ່ງງານກັນໄໝ? ຄຸນຢາກເປັນພັນລະຍາฉัນໄໝ? ຢູ່ທີ່ນີ້ປະເທດຕຸລະກີ ຊີວິດฉัນເປັນແບບນີ້ນະ ฉัນໄດ້ຮັບເງິນກະສຽນເທົ່ານີ້ ฉัນໄມ່ໄດ້ທຳງານແລ້ວ ແຕ່ໄມ່ໄດ້ເຊົ່າບ້ານ ຄຸນຈະມາຢູ່ກັບฉัນໄດ້ໄໝ? ฉัນຊັບພອດຄຸນໄມ່ໄດ້ເຍີະນະ ເດືອນລະ 5,000 ຄຸນມາຢູ່ໄດ້ໄໝ? ແຕ່ເລື່ອງການກິນການຢູ່ ฉัນຈະເປັນຄົນຈ່າຍໃຫ້. ເຂົາຕ້ອງວາງແຜນອະນາຄົດຈ້າ ຕ້ອງວາງແຜນອະນາຄົດໃຫ້ເຮົາ ຄືຈັ່ງສາມີພີ່ວັນນີ້ ເຂົາກໍຖາມວ່າ ຄຸນຢາກມາຢູ່ຕຸລະກີໄໝ? ກັບฉัນໄໝ? ຢາກໃຊ້ຊີວິດຮ່ວມກັນໄໝ? ฉัນຈະດູແລຄຸນ ເລື່ອງການກິນ ເລື່ອງໂນ່ນນີ້ນັ້ນ ເສື້ອຜ້າອີ່ຫຍັງທຸກຢ່າງ ເຂົາກໍຊິອອກຄ່າໃຊ້ຈ່າຍໃຫ້ເຮົາ. ແລ້ວກໍພີ່ວັນກໍຖາມວ່າ ແລ້ວຄຸນຈະຈ່າຍຄ່າປະກັນໃຫ້ແມ່ฉัນໄໝ? ປີລະ 15,000 20,000 ເຮົາກໍເວົ້າໄປ ສາມີເພິ່ນກໍໂອເຄ ເທົ່າທຸກມື້ນີ້ຈ້າ. ນັ້ນລະຈ້າ ຖ້າຄົນຊິບໍ່ໃຫ້ສະຖານະເຮົາ ຄຸຍໄປລອຍໆຈັ່ງຊີ້ ປັດຖິ້ມໄປເລີຍຈ້າ ບໍ່ຕ້ອງເສຍເວລາ. ຜູ້ຊາຍຢູ່ໃນແອັບນັ້ນມີຫຼາຍ ເຮົາຕ້ອງໝັ້ນໃຈໃນຕົວເອງ ໃສ່ໂປຣໄຟລ໌ເຮົາໃຫ້ເປັນທຳມະຊາດນີ້ຈ້າ ໜ້າສົດໆ ເຮົາໃສ່ໂປຣໄຟລ໌ໄປເລີຍ ໜ້າສົດໆ ເຮົາກໍທາແປ້ງແດ່ອ່ອນໆ ແຕ່ງໜ້າອ່ອນໆ ຖ່າຍຮູບມັນກໍຊິຂຶ້ນ ຫາແສງຫາມຸມຖ່າຍນະຈ້າ. ວິທີການຖ່າຍຮູບ ບໍ່ແມ່ນວ່າໃສ່ເສື້ອໝາກກະແລັງຢູ່ກໍຖ່າຍ ບາງຄົນນະຈ້າ ສົ່ງຮູບເຂົ້າມາໃນແອັບ ໃນເພຈ ໃສ່ເສື້ອໝາກກະແລັງ ໃສ່ສາຍດຽວ ບອກໄດ້ເລີຍຈ້າ ຜູ້ຊາຍຕຸລະກີບໍ່ໄດ້ມັກແບບນັ້ນຈ້າ. ສ່ວນມາກເດີ ສ່ວນມາກຜູ້ຊາຍຕຸລະກີບໍ່ມັກແມ່ຍິງເຊັກຊີ ມີສ່ວນໜ້ອຍຈ້າ. ຈັ່ງຊ່ອງຂອງເພື່ອນ ເພິ່ນແຕ່ງໂຕເຊັກຊີໄດ້ກໍມີຢູ່ຈ້າ ແຕ່ວ່າກໍສ່ວນໜ້ອຍ. ສ່ວນມາກຊິແຕ່ງໂຕລຽບຮ້ອຍເດ້ຈ້າເດີ. ນັ້ນລະຈ້າ ການຄຸຍເນາະ ຖ້າຄຸຍ ຖ້າເກີນເດືອນໜຶ່ງເນີ ບໍ່ມີການວາງແຜນ ບໍ່ມີສະຖານະໃຫ້ເຮົາ ຈົບເລີຍຈ້າ ຫາຄົນໃໝ່ ປັດຫາຄົນໃໝ່. ເຮົາອາຍຸ 55 ເຮົາກໍປັດຫາຜູ້ຊາຍ 55 ບວກ 55 ບວກ ປັດຫາ ເຮົາຖືກ ໂອ້ຍ ຜູ້ນີ້ຄືຖືກສະເປັກແທ້ ເຮົາກໍຈິ້ມກົດຫົວໃຈ. ຖ້າເກີດເຂົາຖືກສະເປັກເຮົາ ເຂົາເຈົ້າຊິກົດຈິ້ມຫົວໃຈ ແລ້ວກໍຊິສົ່ງຂໍ້ຄວາມກັບມາຫາເຮົາເດີຈ້າ. ນັ້ນແຫຼະ ວິທີການຄຸຍ. ຄລິບໜ້າພີ່ວັນຊິມາເວົ້າ ແລ້ວ ຄຸຍແລ້ວ ຄຸຍແບບໃດຊິໃຫ້ຜູ້ຊາຍຕຸລະກີມັກ ຊິໃຫ້ຜູ້ຊາຍຕຸລະກີຂໍແຕ່ງງານ. ຄລິບໜ້າມາຟັງເດີຈ້າ. ຕໍ່ EP 2 ຊິມາຕໍ່ໃຫ້ ອັນນີ້ EP 1. ຖ້າບໍ່ໃຫ້ສະຖານະເຮົາ ຖ້າຄຸຍແລ້ວເດືອນໜຶ່ງບໍ່ໃຫ້ສະຖານະ ຄືແບບວ່າເຮົາສົ່ງຂໍ້ຄວາມໄປກໍບໍ່ຕອບບໍ່ຫຍັງຈັ່ງຊີ້ ຫຼືດົນໆເຂົາຈຶ່ງສົ່ງຂໍ້ຄວາມເຮົາມາ ບໍ່ແມ່ນຈ້າ. ປັດໜີຫາຄົນໃໝ່. ເພາະຫຍັງຕິ ຜູ້ຊາຍຕຸລະກີ ຖ້າຄຸຍ ຖ້າຫວັງຢາກເປັນພັນລະຍາ ໂທເຊົ້າ ໂທທ່ຽງ ໂທແລງເດີຈ້າ. ບໍ່ລວມຂໍ້ຄວາມສົ່ງແຊັດ ສົ່ງແຊັດນີ້ຊິສົ່ງຖາມ ເມື່ອເຂົາມີເວລາເຂົາຊິສົ່ງຖາມຕະຫຼອດ ເຊົ້າ ທ່ຽງ ແລງ ວິດີໂອຄຸຍຄໍຕະຫຼອດ. ຖ້າບໍ່ມີແບບລັກສະນະນີ້ ຄືເຂົາຄຸຍຫຼິ້ນໆ ຄຸຍໄປຄຸຍມາ ເປີດໃຫ້ฉัນດູໜ່ອຍ ຊິເປັນລັກສະນະນີ້. ຜູ້ຊາຍຕຸລະກີທີ່ບອກເປີດໃຫ້ເບິ່ງນັ້ນ ສ່ວນມາກຊິມີເມຍແລ້ວ ແລ້ວເມຍບໍ່ໃຫ້ຄວາມສຳຄັນເລື່ອງບົນຕຽງ ມັນກໍເລີຍບ້າໆບໍໆ ເຂົ້າໃນແອັບ ມັນບອກຕໍ່ໆ ເຂົ້າໃນແອັບເດີ ຫຼໍ່ເອົາ ເບິ່ງເອົາ ໃຊ້ຄວາມຫຼໍ່ເຮົານີ້ຫຼໍ່ ຜູ້ຍິງໄທນີ້ຫຼອກງ່າຍ. ນະຈ້າ ຫັ້ນລະ ຜູ້ຍິງໄທຫຼອກງ່າຍ. ເປີດເບິ່ງ ແລ້ວເຂົາກະໄປ ພູດງ່າຍໆ ໄປຊັກວ່າວໃນຫ້ອງນ້ຳ ເວລາເຂົາເປີດກ້ອງເບິ່ງຢູ່ ເຂົາກໍຊິຊັກວ່າວ. ເຂົາລຽກວ່າສຳເລັດໄປແລ້ວ ຄວາມໃຄ່ຂອງມັນນະຈ້າ ຜູ້ຊາຍຕຸລະກີ ນັ້ນລະຈ້າ ມັນຊິເປັນແບບນັ້ນ. ຖ້າຜູ້ຊາຍດີໆ ເຂົາບໍ່ມາເຮັດດອກ ເຂົາຊິເອົາເມຍ ເຮົາເມຍເປັນເມຍ ເຂົາບໍ່ມາເຮັດນິໄສເລວແບບນັ້ນດອກນະຈ້າ ເຂົາບໍ່ໄດ້ມາເຮັດນິໄສແຍ່ໆແບບນັ້ນ ເຂົາໃຫ້ກຽດເຮົາ ເຂົາໂທ ເຂົາກໍຊິເບິ່ງເຮົາຊື່ໆວ່າ ແຕ່ລະມື້ເຮົາເຮັດຫຍັງ ຍາມມື້ເຊົ້າເຮັດຫຍັງກິນ ຍາມມື້ທ່ຽງໄປໃສມາໃສ ຍາມມື້ແລງເປັນຈັ່ງໃດ ສຳບາຍດີບໍ່ ແຄ່ນີ້ເດີຈ້າ ຜູ້ຊາຍດີໆ. ໂອເຄເນາະຈ້າ ຄລິບໜ້າພີ່ວັນຊິມາເວົ້າ ເຮົາຊິຄຸຍຈັ່ງໃດໃຫ້ຜູ້ຊາຍຕຸລະກີມັກເຮົາ. ໂອເຄເນາະຈ້າ ລໍຕໍ່ຄລິບຕໍ່ໄປເນາະ.